ນ້ຳສົ້ມເກັດຫິມະໝົດຕັ້ງຫຼາຍວັນແລ້ວ ວັນນີ້ວ່າງພໍດີກໍເລີຍທຳນ້ຳສົ້ມເກັດຫິມະ. ມີຄົນງານມາທຳນ້ຳສົ້ມເກັດຫິມະຢູ່ສີ່ຄົນ. ວັນນີ້ອິດຕະເວດທຳກັບຂ້າວອະໄລໃຫ້ກິນນໍ? ສ່ວນນ້ອງມະເຟືອງມື້ນີ້ກໍບໍ່ໄດ້ໄປໂຮງຮຽນຈ້າ ເພາະວ່າໜູປວດຟັນ. ກັບຂ້າວຄົນງານວັນນີ້ອິດຕະເວດເຮັດຫຍັງປັນເພິ່ນກິນ? ລາວທຳກ້ອຍລີ້ນປັນຄົນງານກິນຈ້າທຸກຄົນ. ສອງສາມມື້ກ່ອນທີ່ອ້າຍເພິ່ນໄຫວ້ຫົວໝູ ເພິ່ນແກ້ບົນຫົວໝູຕັ້ງຫ້າຫົກຫົວ ແລ້ວເພິ່ນກໍແບ່ງມາໃຫ້ຫົວໜຶ່ງ. ອິດຕະເວດລາວກໍເລີຍຊຳແຫຼະແຍກຊິ້ນສ່ວນ ແລ້ວລາວກໍເອົາລີ້ນໄວ້. ວັນນີ້ກໍເລີຍກ້ອຍໃຫ້ຄົນງານກິນ. ໂສມໜ້າຂອງນ້ຳສົ້ມເກັດຫິມະຂອງຍາຍວິກໍເປັນແບບນີ້ແຫຼະ. ມີຕັ້ງເທົ່າໃດສີເນາະ ມີຕັ້ງເຈັດແປດສີເລີຍ. ແຕ່ວ່າທີ່ເປັນນ້ຳສົ້ມນີ້ຈະເປັນນ້ຳສົ້ມແທ້ ທຳເປັນແກ້ວເລັກໆຈ້າທຸກຄົນ ສົ່ງແກ້ວລະ 3 ບາດ 50. ຄົນທີ່ມາຮັບໄປຂາຍຕໍ່ກໍໄປຂາຍຕໍ່ແກ້ວລະ 5 ບາດ. ສ່ວນຕົງນີ້ກໍຈະເປັນຫ້ອງແພັກຈ້າ ຈະມີຄົນງານແພັກນ້ຳສົ້ມຢູ່. ສ່ວນອັນນີ້ກໍຊິເປັນໂສມໜ້ານ້ຳສົ້ມຂອງເຮົາເນາະ ຊິເປັນນ້ຳສົ້ມແທ້ 100% ເລີຍ. ທຳນ້ຳສົ້ມມາເປັນສິບໆປີແລ້ວ ຍາຍວິບໍ່ໄດ້ຫຍຸ້ງຍາກໃນການຂາຍເລີຍ. ມັນກໍຂາຍຕົວຂອງມັນເອງຈ້າທຸກຄົນ ເຮົາບໍ່ຕ້ອງຫຍຸ້ງຍາກກັບມັນ. ວັນນີ້ກໍມີຄົນມາສົ່ງມະຂາມປຽກດ້ວຍ. ຮູ້ສຶກວ່າມະຂາມປຽກປີນີ້ກໍຫຼາຍໆເນາະ ທຸກປີກໍຊິຫາຍາກແດ່ຈັກໜ້ອຍ ແຕ່ວ່າປີນີ້ຫັ້ນຮູ້ສຶກວ່າເຍອະ. ເພິ່ນເອົາມາໃຫ້ 20 ກິໂລດ້ວຍກັນຈ້າ ກິໂລລະ 70 ບາດ. ສ່ວນທາງນອກນີ້ຕົວຕຶງກຳລັງແພັກຊ້ອນຊອມຢູ່. ລາວຕຽມງານໂຕະຈີນອີກແລ້ວຈ້າ ວັນທີ 6 ທີ່ຈະເຖິງນີ້. ເຮົາຕ້ອງຕຽມຕົວລ່ວງໜ້າແດ່ຈັກໜ້ອຍເນາະ ເພາະວ່າມັນຫຼາຍໂຕະ ເທື່ອນີ້ 60 ໂຕະເລີຍ. ທຳໄວ້ແຕ່ເນີນໆ ຈະໄດ້ຮູ້ວ່າອັນໃດຂາດອັນໃດເກີນ. ສ່ວນຍາຍວິກໍຊິຍ່າງໄປເກັບຜັກຫອມຈ້າ ເພາະວ່າຜັກຫອມຢູ່ເຮືອນມັນເບິດ. ເປັນສວນທີ່ຢູ່ໃກ້ບ້ານ ເປັນຂອງຍາດໆກັນນີ້ແຫຼະ. ຜັກຂອງລາວງາມໆ ພີ່ນ້ອງ ເປັນທີ່ລັອກໜຶ່ງເນາະ ລາວປູກຜັກຈົນເຕັມໄປເບິດເລີຍ. ຜັກຫອມຂອງລາວງາມໆ ພີ່ນ້ອງ ເບິ່ງແມ້ ຕົ້ນໃຫຍ່ໆ ຕົ້ນໃດຕົ້ນໃດກໍມຸກໆທັງນັ້ນເລີຍ. ຍາຍວິກໍຊິເອົາຈັກໜ້ອຍນີ້ແຫຼະ ເອົາໄປໃສ່ກ້ອຍລີ້ນ. ຢ່າສຽງດັງໄປເດີສຸເຈົ້າ ເພາະວ່າຍາຍວິບໍ່ໄດ້ບອກເພິ່ນວ່າຍາຍວິຊິມາເອົາ ບໍ່ໄດ້ຂໍເພິ່ນເນາະ ແອບມາເອົາຊື່ໆນີ້ແຫຼະ. ເພາະວ່າຕົ້ນຫອມຜັກຊີຍາຍປຸງເພິ່ນຍັງບໍ່ມາສົ່ງ ມັນເບິດຕັ້ງແຕ່ມື້ເຊົ້ານີ້ແລ້ວ. ຍາຍວິເອົາບໍ່ຫຼາຍຈ້າ ເອົານິດດຽວກໍພໍ. ສະອອນຕົ້ນຫອມລາວເນາະ ມຸກໆ ແຕ່ທີ່ແນ່ໆ ຍາຍວິມັກຫອມປ້ອມລັກສະນະນີ້ນະ. ຫອມປ້ອມແບບຊີ້ເນາະ ມັນກຳລັງອອກດອກນີ້ ມັນຫອມໆ ກິນກັບຊາວເຂົ້າປຸ້ນ ຫຼືວ່າກິນກັບອີ່ຫຍັງກໍແຊບຂະໜາດເລີຍ. ວ່າຊິເອົານ້ອຍໆ ກໍເກັບເອົາ ເກັບເອົາໄດ້ຫຼາຍເຕີບ. ສວນຂອງລາວກໍປູກຜັກຕັ້ງຫຼາຍຢ່າງ ໂດຍສະເພາະຜັກປັງງາມໆ. ສ່ວນທີ່ຖັດໄປກໍເປັນທີ່ຂອງຍາຍວິທີ່ຊື້ໃໝ່ ແຕ່ວ່າຍັງບໍ່ທັນໄດ້ປູກອີ່ຫຍັງເນາະ ເພາະວ່າເຮົາປັບໜ້າດິນຢູ່. ອະນາຄົດຂ້າງໜ້າປູກແນ່ນອນຈ້າ. ກັບມາເບິ່ງກັບເຂົ້າອິດຕະເວດ ຕົ້ມໄກ່ຂອງລາວກໍເດືອດບຸໆແລ້ວ. ຕົ້ມໄກ່ຂອງລາວກໍໃກ້ຊິສຸກແລ້ວເນາະ ສ່ວນລາບຂອງລາວກຳລັງປຸງຢູ່. ຖ້າແມ່ນປະເພດລາບເນາະ ຍາຍວິຈະມັກປະເພດລາບອອກລົດຈັດນິດໜຶ່ງ. ຖ້າແມ່ນກ້ອຍລີ້ນນີ້ແຮ່ງເຮັດລົດຈັດແຮ່ງແຊບ. ບາງທີພວກເນື້ອນີ້ເຮົາເອົາໃສ່ຕູ້ເຢັນໄວ້ດົນໆ ມັນຊິມີກິ່ນ ກິ່ນຕູ້ເຢັນເນາະ ກິ່ນກຸຍຈັກໜ້ອຍ. ເວລາເອົາມາທຳກັບຂ້າວ ເຮົາຕ້ອງທຳລົດຈັດນິດໜຶ່ງ ທຳອອກລົດເຜັດ ເຄັມ ປ່ຽວ. ລົດປ່ຽວນີ້ຕ້ອງເປັນປ່ຽວນຳເລີຍຈ້າ ເຖິງຈະອະລ່ອຍ. ສ່ວນຕົ້ມກໍເສັດລຽບຮ້ອຍແລ້ວຈ້າ. ສ່ວນກັບຂ້າວນ້ອງມະເຟືອງກໍເປັນແບບນີ້ແຫຼະ. ໜູຊອບກິນໄຂ່ດາວເຍີ້ມ ໄຂ່ດາວເຍີ້ມເປັນອາຫານໂປດຂອງເພິ່ນ. ມື້ນີ້ຮູ້ສຶກວ່າເພິ່ນບໍ່ຄ່ອຍປວດຟັນແລ້ວ ມື້ອື່ນກໍຄົງຊິໄປໂຮງຮຽນແລ້ວຈ້າ. ກັບຂ້າວຄົນງານເສັດລຽບຮ້ອຍແລ້ວ ພັກເບຣກກິນເຂົ້າທ່ຽງແລ້ວຈ້າທຸກຄົນ. ມາເດີຈ້າ ມາກິນເຂົ້າທ່ຽງນຳກັນ ມີຕົ້ມໄກ່ກັບກ້ອຍລີ້ນ ແຊບໆ.